တနီꩻနဝ်ꩻတဲ့ ဗွေႏစင်ꩻအီႏသွုံꩻနယ်လွေꩻ တမနဲင်းယင်းတွမ်ႏ NotebookLMသွူတဲ့ နီလေ့လာလွေꩻ ဗုဒ္ဓတရာꩻတောႏဖုံႏ ဗုဒ္ဓအသွဉ်အသင်ꩻဖုံႏ ဗုဒ္ဓအဆုံꩻအမꩻဖုံႏ စွဉ်ႏနဝ်ꩻစသွူနော။ ပေနီမိဉ်ႏအဝ်ႏဒျာႏတဖြာꩻဖြာꩻ အုံထာꩻမိဉ်ႏတသူသေတဝ်း မိဉ်ႏတမွေးတဝ်းတဲ့ နီစာဓာတ်ဖုံႏ မိဉ်ႏထဲ့ စာမိဉ်ႏတလွိုးဒါႏ အထီးမိဉ်ႏစန်ဒါႏဖုံႏ ဒေါ့ꩻရီသွꩻခြာꩻဖုံႏတဲ့ တအဝ်ႏတဝ်း မာꩻတမုဲင်တဲ့ သူသေတဝ်း မိဉ်ႏထွာစွဉ်ႏနဝ်ꩻစဖုံႏခိန်ႏ မိဉ်ႏထွာစွဉ်ႏနဝ်ꩻစခိန်ႏနဝ်ꩻ နီမိဉ်ႏလေ့လာလွေꩻပေ ဗုဒ္ဓအသွဉ်အသင်ꩻဖုံႏ ဗုဒ္ဓအဆုံꩻအမꩻဖုံႏ စွဉ်ႏနဝ်ꩻစဖုံႏနဝ်ꩻ နီအတာႏ ဆေꩻဆေ့ꩻအာအာနဝ်ꩻ အကျိုꩻအမျတ်ဖုံႏနဝ်ꩻ အီႏအဝ်ႏကုဲင်အီႏထဲင်း စွဉ်ႏနဝ်ꩻစသွူနော။ နီသꩻကိုနဝ်ꩻတဲ့ အီႏခံႏစာꩻဗာႏထဲင်း အငိမ်ꩻဓာတ်ဖုံႏ အချမ်ꩻသာႏဓာတ်ဖုံႏ ဆေꩻဆေ့ꩻအာအာနဝ်ꩻ နီအီႏခံႏစာꩻဗာႏထဲင်း စွဉ်ႏနဝ်ꩻစသွူနော။ နဟန်ႏနီꩻနဝ်ꩻတဲ့ ဗွေႏစင်ꩻအီႏသွုံꩻနယ်လွေꩻ တမနဲင်းယင်းတွမ်ႏ NotebookLM တဲ့ နီအီႏလေ့လာလွေꩻ ဗုဒ္ဓအသွဉ်အသင်ꩻဖုံႏ ဗုဒ္ဓအဆုံꩻအမꩻဖုံႏ ဆဲင်ꩻဆဲင်ꩻလင်ꩻလင်ꩻ ပြဲ့ပြဲ့စွုမ်ႏစွုမ်ႏနဝ်ꩻ အီႏလေ့လာလွေꩻဗာႏနုဲင်းမုဲင်စ စစွဉ်ႏစွဉ်ႏနဝ်ꩻစဖုံႏနဝ်ꩻ ဗွေႏစင်ꩻအီႏ တနယ်လွေꩻဖေႏ စွဉ်ႏနဝ်ꩻစသွူနော။ မွေးသွူ စကနဝ်ꩻနော။ Let's dive in. အစသွတ်ꩻနဝ်ꩻတဲ့ နွို့လွေꩻ Chrome ကိုသွူနော။ နွို့လွေꩻခန်း Google Chrome ကို နဝ်ꩻမꩻ ထိုမ်ႏခန်း Gemini သွူနော။ ယို စင်ꩻတဲမ်းခါထွူတဲ့ အဝ်ႏဒျာႏ တဲမ်းယင်းလဲင်ႏသွူနော။ Gemini ငယ်စသွူ။ ယို Google Gemini ထိုမ်ႏဗာႏယိုဗာႏသွူနော။ ထိုမ်ႏယိုဗာႏနဝ်ꩻတဲ့ နဝ်ꩻကိုနဝ်ꩻ နီရီဝွေꩻသွူနော။ ရီဝွေꩻ ဥပမာ နီစာဓာတ်ထဲ့ခိန်ႏသွူနော။ စာဓာတ်ထဲ့ခိန်ႏနဝ်ꩻ နီအီႏဖတ်ဗာႏတရာꩻမုဲင် အီႏဖတ်ဗာႏသုတ္တန်ႏတမုဲင် ယံရီယံစံဝွေꩻ စွဉ်ႏနဝ်ꩻစနဝ်ꩻ ယမဲ Gemini နဝ်ꩻ ဒေါ့ꩻနယ်ဖေႏဒျာႏသွူနော။ ရီယံစံနဝ်ꩻ စိတ်ချက်ချိန်မှာ ဘာသုတ္တန်ကို ဖတ်ရင်ကောင်းမလဲ၊ အဲ့လိုမျိုး မေးရမှာဖြစ်။ ဘာသုတ္တန် တရားပေါ့၊ သောကတရားနဲ့ တရားတော်ကို ဖတ်ရင် ကောင်းမလဲပေါ့၊ ကောင်းမလဲဗျ။ ရီယံစံသွူနော။ စွုမ်ႏမဲ ဒေါ့ꩻနယ်ဒျာႏသွူ။ ယိုနဝ်ꩻ နီတသေငါ တသေလို တသေစဲင်းတဝ်း ဗုဒ္ဓအသွဉ်အသင်ꩻဖုံႏ ဗုဒ္ဓအဆုံꩻအမꩻဖုံႏတဝ်း နီမိဉ်ႏရီဖေႏဝွေꩻ စွဉ်ႏနဝ်ꩻစနဝ်ꩻ ယဝွေꩻဒေါ့ꩻနယ်ဒျာႏနယ်။ နီတသေ နီအခေႏခံႏဗဟုသုတဖုံႏ မိဉ်ႏတအဝ်ႏတဝ်းတဝ်းသွူနော။ နီမိဉ်ႏလေ့လာစစနဝ်ꩻ အာကွိုꩻလွေꩻတွမ်ႏ Gemini တဲ့ လဒျာႏသွူ။ ယိုနဝ်ꩻ ဒေါ့ꩻလွဉ်ခါနေမစနယ်တဲ့ စိတ်ဓာတ်ကျနေတဲ့အချိန်မှာတဲ့ စိတ်ကို ယိုနဝ်ꩻ မင်္ဂလာသုတ်တဲ့ မေတ္တာသုတ် မဟာမင်္ဂလာသုတ် အနတ္တလက္ခဏသုတ် စိတ်ဓာတ်ကျနေတဲ့အချိန်မှာတဲ့ ဒီစိတ်ဓာတ်လေးပါတဲ့။ အနတ္တလက္ခဏသုတ်နော် ပိုနည်းနည်းတယ် စွဲလမ်းမှုကြောင့်တဲ့။ မဟာမင်္ဂလာသုတ် အောင်ခြင်းရှစ်ပါး ထိုမ်ႏယင်းလဲင်ႏနော်။ တခြားသုတ် မရှိဘူးလား။ တခြားသုတ်တွေ မရှိဘူးလားပေါ့။ သုတ်ယိုစဖုံႏနဝ်ꩻတဲ့ နီမိဉ်ႏဖတ်နဝ်ꩻတဲ့ ယံတနယ်နယ် အနတ္တလက္ခဏသုတ်ဖုံႏ ယိုစဖုံႏနဝ်ꩻ မဟာမင်္ဂလာသုတ္တန်ႏဖုံႏ မင်္ဂလာသုတ္တန်ႏဖုံႏ ယိုစဖုံႏနဝ်ꩻ နီမိဉ်ႏလွေꩻဖတ်တဲ့ လဒျာႏနယ် ကိုတဲ့စင်ꩻမဲဉ်ထိုမ်ႏသမ်းယင်း သုတ်ပေါင်းထူထူဆန်းဆန်း။ ဂိရိမာနန္ဒသုတ် ဂိရိမာနန္ဒသုတ် ဆင်းရဲဒုက္ခ ဂိရိမာနန္ဒသုတ် ယိုဗာႏနဝ်ꩻ ဖတ်ပေါင်းယံသွူနော။ ဖတ်စံယိုဗာႏသွူ။ ဒီသုတ္တန်ကတော့ ဆင်းရဲဒုက္ခတွေ တဲ့ ပူဆွေးအချက် 10 ချက် ဘယ်လိုထားရမလဲ၊ စိတ်ကို ဘယ်လိုထားရမလဲ အချက် 10 ချက်တဲ့။ နားစံ ဖတ်စံယိုဗာႏသွူနော။ မဲဉ်ဖတ်စံယိုဗာႏသွူနော။ နီမဲဉ်ဖတ်စံ ဂိရိမာနန္ဒသုတ်နဝ်ꩻ အဝ်ႏမွေးနယ် အဝ်ႏမွေးတဝ်းနယ် စွဉ်ႏနဝ်ꩻစနဝ်ꩻတဲ့ နီအဝ်ႏလိုꩻ ဖတ်စံ ကဒိုင်း Google လောင်းသွူနော။ ဖတ် Google လောင်း ဂိရိမာနန္ဒသုတ်နဝ်ꩻ မဲဉ်နဝ်ꩻ အတဲမ်းဒျာႏစင်ꩻကငယ်လွုမ်ꩻနယ် တဲမ်းဒျာႏစင်ꩻကငယ်သွူနော။ စင်ꩻတဲ့ ဖတ်ဖို့တဲ့ တောင်ꩻအတဝ်းသွူနော။ မွေး ဂိရိမာနန္ဒသုတ် သုတ်ယိုဗာႏနဝ်ꩻတဲ့ မိဉ်ႏပေါင်းကျော်သွူနော။ မွေးသွူ နီ copy ယင်းဗာႏဝွေꩻယို ဝွေꩻသီး AI နဝ်ꩻတဲ့ ယိုမ်းလိုတဲ့ တလꩻတဝ်းသွူနော။ ယင်ထွိုင်နဝ်ꩻနယ် အခေႏခံႏမိဉ်ႏတအဝ်ႏတဝ်းနဝ်ꩻတဲ့ ရီစံဝွေꩻလဒျာႏနယ်။ သေချာနေဟောင်းနဝ်ꩻ ကဒေါ့ꩻဒျာႏ သုတ်မိဉ်ႏဖုံႏနဝ်ꩻ မဲဉ်နေဟောင်း နာꩻလွေꩻထူႏ source မကို နာꩻလွေꩻထူႏ အချက်အလက်မကို ဒေါ့ꩻယင်းနဝ်ꩻစလဒျာႏနော။ ဒေါ့ꩻသေသေချာချာဟဲ့ ဆရာအမွန်းတခွေ ဒေါ့ꩻစွဉ်ႏနဝ်ꩻစလဒျာႏသွူနော။ ယမဲ ဝွေꩻသီး လွေꩻထိုမ်ႏစဲင်းဖေႏဒျာႏသွူ။ နဝ်ꩻမꩻ နီမဲဉ်ဖတ် ဂိရိမာနန္ဒသုတ်သွူနော။ ဂိရိမာနန္ဒသုတ်စံကိုတဲ့ အသေးစိတ်သွူနော။ အသေးစိတ်သွူနော။ အသေးစိတ် ပြောပြပါပေါ့။ ပြောပြပါဦးဗျာပေါ့။ ပြောပြပါဗျာပေါ့။ နီမိဉ်ႏရီအသေးစိတ်နဝ်ꩻ ယိန်းယံသွူနော။ ပေအသေးစိတ် စွဉ်ႏနဝ်ꩻစနဝ်ꩻ နီယိန်းသေစဲင်ဗာႏသွူ။ နဝ်ꩻမꩻ ပဝွေꩻကဖေႏခါ ချက်လက်ယို တွမ်ႏ စွိုးစွိုးမဲ နီအီႏလွေꩻပေါင်ꩻယင်းတွမ်ႏ NotebookLM နဝ်ꩻ အယိန်းစဲင်စဲင်သွူနော်။ နီဖတ်လေ့လာဗာႏ ရာတောယိုတဗာႏနဝ်ꩻ နီယိန်းစဲင်စဲင် စွဉ်ႏနဝ်ꩻစသွူ။ နီယိန်းသေစဲင်စဲင်သွူနော်။ နဝ်ꩻမꩻ ယို ကိရိမန္နန္ဒသုတ္တန်ဟာ စိတ်ဓာတ်ကျနေတဲ့သူတွေ၊ ဖျားနာနေတဲ့သူတွေ၊ သောကရောက်နေတဲ့သူတွေ တရားဆေးလို့ တင်စားရတဲ့ သုတ္တန် ဖြစ်ပါတယ်ပေါ့။ ဝွေꩻသုတ္တန်ယိုတဗာႏနဝ်ꩻတဲ့ အဒေါ့ꩻခါ တညာꩻသဲ့ပါသွူနော်။ စွဉ်ႏနဝ်ꩻ အနိစ္စတညာꩻ အနတ္တတညာꩻ ယို အဒေါ့ꩻခါ အာနာပါနသတိတညာꩻ ဖုံႏတဲ့ပါဒျာႏ။ နဝ်ꩻမꩻ ဒီသုတ္တန်နဝ်ꩻ တခေါက်တော့ အေးအေးဆေးဆေး ဖတ်ကြည့်အောင် ကျွန်တော် ကူႏစံꩻစံꩻဝွေꩻသွူနော်။ ယိုနဝ်ꩻတဲ့ ဝွေꩻဒေါ့ꩻခါနဝ်ꩻတဲ့ အဝ်ႏတတွာယိုလွုမ်ꩻသွူ။ အဝ်ႏတတွာယိုနဝ်ꩻ မိဉ်ႏတလိုမ်းတဒွိုန်း နီဖတ်မိဉ်ႏလို့လဲဉ်းနဝ်ꩻတဲ့ ပမိဉ်ႏတခွုန်သာရတဒွိုန်း နီမိဉ်ႏမဲဉ်သေစဲင်စဲင်ယင်း စွဉ်ႏနဝ်ꩻစနဝ်ꩻတဲ့ အီႏလွေꩻလေ့လာဒျာႏ NotebookLM ကိုသွူနော်။ ယိုဗာႏနဝ်ꩻ ကိရိမန္နန္ဒသုတ္တန်နဝ်ꩻ ဝွေꩻဒေါ့ꩻနယ်လဲဉ်း အသေးစိတ်ပသာလဲဉ်းသွူ။ နဝ်ꩻမꩻ နီ copy စံꩻစံꩻဝွေꩻယိုဗာႏသွူနော်။ Copy ဝွေꩻကဆင်ꩻပျꩻနယ်ယိုဗာႏ။ Copy သွူတွော့ꩻ လွေꩻ NotebookLM သွူ။ NotebookLM NotebookLM ယိုသွူနော်။ Google Gemini NotebookLM ယိုဗာႏ။ နီ try စံꩻစံꩻနော်။ Try စံꩻစံꩻတဲ့ NotebookLM ယိုနဝ်ꩻတဲ့ create new ယိုတဲ့ လꩻဒျာႏ မွေးတဲ့တဲ့နျာႏ ယိုတဗာႏတဲ့ လꩻဒျာႏသွူနော်။ ယိုနဝ်ꩻ နီကကူႏလွဉ်ဒျာႏ နီကကူႏလွဉ်ခါဒျာႏ link ဖုံႏယိုနဝ်ꩻ နီအီႏ paste သော့ꩻယိုကိုသွူနော်။ ပ copy နဝ်ꩻတဲ့ လွဉ် paste သော့ꩻယိုကို။ Copy text ဖုံႏနဝ်ꩻ သော့ꩻယိုကိုသွူနော်။ ပနီဖတ် ယိုနဝ်ꩻ insert ခါ ယိုနဝ်ꩻ လꩻလဲဉ်း source တဗာႏသွူနော်။ ယိုနဝ်ꩻ လꩻလဲဉ်း ချက်လက်တဗာႏ။ ယိုနဝ်ꩻတဲ့ တပြဲ့စွုမ်ႏတဒွိုန်းနော်။ နီမိဉ်ႏမဲဉ်သေပြဲ့စွုမ်ႏ သုတေသန သွဉ်သွဉ်ဝွေꩻ နီမိဉ်ႏလေ့လာ စွဉ်ႏနဝ်ꩻစနဝ်ꩻတဲ့ မဲဉ်လေ့လာ စွဉ်ႏနဝ်ꩻစနဝ်ꩻတဲ့ နီအဝ်ႏလိုႏထွားစဲင်စဲင် ကဒွိုန်းဒျာႏ ကိရိမန္နန္ဒသုတ္တန်ယိုသွူနော်။ ကိရိမန္နန္ဒသုတ္တန်ယိုနဝ်ꩻ နီဖေႏနေးကသေစဲင်စဲင်နဝ်ꩻ နီလွေꩻထွားသမ်းယင်း Google လောင်းဖုံႏ စွဉ်ႏနဝ်ꩻစသွူနော်။ ထွားစံꩻစံꩻယင်း အချက်လက်လင်လင်ဖုံႏသွူ။ ထွားစံꩻစံꩻ အချက်လက်လင်လင်ဖုံႏ ပမိဉ်ႏထိုမ်ႏလဲဉ်း ကိရိမန္နန္ဒသုတ် စွဉ်ႏနဝ်ꩻစနဝ်ꩻတဲ့ Wikipedia ယင်းတွမ်ႏ SuttaCentral နဝ်ꩻ အွဉ်ႏဖေင်ꩻကလꩻတဝ်းသွူနော်။ ယိုနဝ်ꩻတဲ့ ဝွေꩻအချက်လက်ယိုနဝ်ꩻတဲ့ နီအဝ်ႏလိုႏထူႏသွူ။ ယိုနဝ်ꩻတဲ့ အွဉ်ႏနယ်ကဒွိုင်ဝွေꩻ တယဝ်းဝွေꩻသွူနော်။ ယိုနဝ်ꩻ copy သွူဝွေꩻသီး လိပ်စာတွော့ꩻ နီလွေꩻသော့ꩻယင်း NotebookLM ကိုသွူနော်။ NotebookLM ကိုနဝ်ꩻ နီ add source ယိုဗာႏ။ ယိုနဝ်ꩻ နီသော့ꩻယင်း အချက်လက်တဗာႏသွူနော်။ နီသော့ꩻယင်း အချက်လက်တဗာႏ အချက်လက်ဖုံႏ မိဉ်ႏစွုမ်ႏ မိဉ်ႏပေါင်ꩻလိုဝင်ꩻ စွဉ်ႏနဝ်ꩻစနဝ်ꩻ နီမိဉ်ႏလေ့လာ နီမိဉ်ႏဖတ်ထွား စွဉ်ႏနဝ်ꩻစနဝ်ꩻ နီယိန်းသေစဲင်စဲင် ယိန်းတွင်တွင်စူꩻ စွဉ်ႏနဝ်ꩻစသွူနော်။ ယိုနဝ်ꩻ ဗွိုန်နုဲင်းစွဉ်ႏ သုတေသန သွဉ်သွဉ်ဝွေꩻသွူနော်။ နဝ်ꩻမꩻ နီကူႏလွဉ်ဒျာႏ web စွဉ်ႏနဝ်ꩻစနဝ်ꩻမꩻ web လိပ်စာ website လိပ်စာ စွဉ်ႏနဝ်ꩻစနဝ်ꩻမꩻ နီနဝ်ꩻ ရွေးယိုတဗာႏသွူနော်။ ရွေးယိုတဗာႏတဲ့ နဝ်ꩻမꩻ စွဉ်ႏနဝ်ꩻ paste in website ယိုလိုတဲ့ paste ဗာႏယိုစသွူနော်။ ယိုနဝ်ꩻ လꩻလဲဉ်း website လိပ်စာတဗာႏ အွဉ်ႏခါကဒွိုန်း စွဉ်ႏနဝ်ꩻစလꩻဒျာႏသွူနော်။ လွေꩻထွားယင်း ယိုကို နီကထိုမ်ႏခါဒျာႏနဟွဉ်ႏနဝ်ꩻ ယိုနဝ်ꩻ ပါဠိတော်သွူနော်။ ယိုနဝ်ꩻ ဖအုပ်ဆရာတော်ဘုရားကြီးတဲ့ video နေဒျာႏ SuttaCentral ယိုဗာႏနဝ်ꩻတဲ့ အွဉ်ႏဖေင်ꩻတလꩻတဝ်းသွူ။ Website ယိုဗာႏနဝ်ꩻနယ် website ယိုဗာႏနဝ်ꩻတဲ့ ပနီမိဉ်ႏလေ့လာသွူ သုတ္တန်တရာꩻတောႏဖုံႏ မိဉ်ႏမဲဉ်ဖတ်သွူ သုတ္တန်တရာꩻတောႏဖုံႏ စွဉ်ႏနဝ်ꩻစနဝ်ꩻတဲ့ website ယိုတဗာႏနဝ်ꩻတဲ့ ဆွေသွူ ဆွေအိုသွူနော်။ နဝ်ꩻမꩻ လိပ်စာယိုတဗာႏ အချက်လက်ယိုတဗာႏတဲ့ နီထူႏပါသွူနော်။ ထူႏပါခန်း ကူႏခန်းဝွေꩻသီး လိပ်စာယိုဗာႏသွူ။ ကူႏသွူတွော့ꩻ copy သွူတွော့ꩻ လွဉ် paste ယင်းယိုကိုသွူနော်။ မိဉ်ႏ paste ခိန်ႏနဝ်ꩻ လင် enter နျာႏ enter တချက်သွူနော်။ Enter တချက်သွူမꩻ နျာႏလွေꩻ စွဉ်ႏနဝ်ꩻစသွူ။ ယိုနဝ်ꩻ နီ source နဝ်ꩻ အဝ်ႏလဲဉ်းနီဗာႏသွူနော်။ အချက်လက် အဝ်ႏလဲဉ်းနီဗာႏ နဝ်ꩻမꩻ နီသွင်သော့ꩻခန်း အချက်လက်သွူနော်။ ယိုနဝ်ꩻ အချက်လက် အဝ်ႏလဲဉ်းသွံဗာႏသွူ။ စူစူပြောင်ꩻနယ် နဝ်ꩻ နီမဲဉ်ထူႏယင်း အချက်လက်လင် စွဉ်ႏနဝ်ꩻစနဝ်ꩻတဲ့ အဝ်ႏဒျာႏသွူနော်။ ယိုနဝ်ꩻ ပါဠိတော် website ကဗာႏနဝ်ꩻတဲ့ ဝွေꩻသီးပေ့ꩻကဒျာႏသွူနော်။ အဝ်ႏယိုကို ဝွေꩻယိုဗာႏ နွို့လွေꩻထွား ဝွေꩻသီး website တလꩻတဝ်း စွဉ်ႏနဝ်ꩻစဖုံႏတဲ့ အဝ်ႏဒျာႏသွူနော်။ ဝွေꩻတွမ်ႏထွား အချက်လက် ယံယံနဝ်ꩻ ယိုတဗာႏနဝ်ꩻ တမုဲင်နယ် ယိုဗာႏနဝ်ꩻ ပါဠိတော်ခြိုင်ꩻတဲ့ ဗာႏနဝ်ꩻ တွမ်ႏ PDF နယ် ဟဲနွို့ထွားလꩻနယ်ယဝ်ႉ သွုံꩻဗာႏဝွေꩻသီး သွံမျိုꩻယိုသွူနော်။ သွုံꩻဗာႏဝွေꩻသီး အချက်လက်ယို သွံဗာႏသွူနော်။ သွုံꩻဝွေꩻသီး အချက်လက်ယို သွံဗာႏနဝ်ꩻတွော့ꩻ အီရီစဲင်စဲင်သမယင်သွူနော်။ အီရီစဲင်စဲင်သမယင် တမျိုꩻထွူတမျိုꩻ တမျိုꩻထွူတမျိုꩻ အီမာꩻဗာႏနမုဲင် အီမာꩻဗာႏနမုဲင်ဖုံႏ စွဉ်ႏနဝ်ꩻစဖုံႏ လꩻသွဉ်ခန်ꩻနမုဲင် နမီးစဖုံႏ စွဉ်ႏနဝ်ꩻစဖုံႏနဝ်ꩻ ရီစဲင်စဲင်ယင်းဝွေꩻ။ ယိုကိုနဝ်ꩻ အီဒေါ့ꩻနယ်စဲင်စဲင်သမယင်ဒျာႏသွူနော်။ အချက်အလက်နဝ်ꩻတဲ့ အဝ်ႏလဲဉ်း သွံဗာႏ ကနယ်။ စွုမ်ႏမဲဝွေꩻ အီလွေꩻထွားသွူ အချက်အလက်ယိုတဲ့ ဝွေꩻအီဆင်ꩻပျꩻနယ်ဖေႏ စွဉ်ႏနဝ်ꩻစသွူ။ NotebookLM ယိုနဝ်ꩻ။ နဝ်ꩻ ဖတ်လွေꩻယိုသွူ။ ကိရိမန္တသစိပိုင်း ရုပ်ပိုင်းဆိုင်ရာ ဝေဒနာများအတွက် ဓမ္မစျေးတော် သဘောတဲ့။ Okay တရားတော် ကလေးမှာ ကျွန်တော်ဆုံးရတဲ့ ကိရိမန္တ စိတ်ဒုက္ခတွေကို ဘယ်လို ကုစားပေးနိုင်သလဲ။ Automatic ရီယံစံသွူနော်။ ရီယံစံသွူ။ အင်တာနက်နဝ်ꩻတဲ့ အလိုႏသွူနော်။ အင်တာနက်နဝ်ꩻတဲ့ အလိုႏ မဲဉ်ဖတ် ယိုကိုနဝ်ꩻ။ ယိုနဝ်ꩻ NotebookLM သွူနော်။ နဝ်ꩻ ယိုနဝ်ꩻ ဒေါ့ꩻနယ်လွဉ်လဲဉ်းသွူ။ ကိရိမန္တသုတ္တန်သည်တဲ့ စိတ်ဓာတ်ကျသူများ ဖျားနာသူများ အတွက်တဲ့ တရားဆေး သဘော စိတ်ဒုက္ခများကို ကုစားပေးနိုင်သောတဲ့။ လက်ရှိ ခံစားနေသော ဒုက္ခများကို မဲ့အကြောင်း ဆင်ခြင်ခြင်း အနိစ္စတင်ညာတဲ့နော်။ ယိုနဝ်ꩻ အတင်းအကျပ် ထိန်းချုပ်လို စိတ်ကို လျှော့ချခြင်း အနတ္တတင်ညာတဲ့။ ပေ နီသꩻဓာတ်ဖုံႏ မိဉ်ႏထဲ့ နီမိဉ်ႏအုံတလွို နီသꩻဖုံႏ မိဉ်ႏအဝ်ႏတလွိုကျာ စွဉ်ႏနဝ်ꩻစဖုံႏနဝ်ꩻ နီလွေꩻဖတ်စဲစာလာဒျာႏသွူနော်။ နုဲင်းယိုနဝ်ꩻ အဒေါ့ꩻခါ အနိစ္စတင်ညာသွူနော်။ အနိစ္စတင်ညာ လောလောဆယ် နီကခံႏစာꩻဗာႏနဝ်ꩻ မဲငါနယ် မဲတဝ်းနယ် စွဉ်ႏနဝ်ꩻစသွူ။ အမဲငါနယ် မဲတဝ်းနယ် တမဲတဝ်း စွဉ်ႏနဝ်ꩻစနဝ်ꩻမꩻ မိဉ်ႏတွိုႏ တညတဝ်းခိန်ႏ စွဉ်ႏနဝ်ꩻစနဝ်ꩻ မဲ နီ feeling ဖုံႏ နီသꩻခမ်းစာချက်ဖုံႏနဝ်ꩻ အီႏသက်သာလွဉ်ယင်းဒျာႏသွူနော်။ စွဉ်ႏနဝ်ꩻစဖုံႏ သင်ချင်ဖေႏသွူ။ အနိစ္စတင်ညာ အနတ္တတင်ညာ စွဉ်ႏနဝ်ꩻစနေနေသွူနော်။ အနိစ္စတင်ညာဖုံႏနဝ်ꩻ အနတ္တတင်ညာယိုနဝ်ꩻ နီသꩻခမ်းစာချက်ဖုံႏယိုနဝ်ꩻ နီတပဲင်ႏတဝ်းနေနေသွူ။ နီယိုနဝ်ꩻ ဝေဒနာခန္ဓာ သော့ဝေဒနာခန္ဓာကို လꩻဒျာႏသွူနော်။ နီသꩻခမ်းစာချက်ဖုံႏယိုနဝ်ꩻ နီတပဲင်ႏတဝ်းသွူနော်။ နီထွန်ႏ သꩻရေꩻထာꩻယိုခါဟဲ့ သꩻပျော်သင်ထာꩻယိုခါဟဲ့ ဒေါ့ꩻစွဉ်ႏနဝ်ꩻစတလꩻတဝ်းသွူ။ နီတပဲင်ႏတဝ်းကနယ်။ နဝ်ꩻမꩻ နီသꩻခမ်းစာချက်ကရိုꩻနဝ်ꩻ နီတပဲင်ႏတဝ်းသွူ။ ယိုနဝ်ꩻ နီဥစ္စာတမွေးတဝ်း နီတပဲင်ႏတဝ်းနဝ်ꩻမꩻ ဝွေꩻအီႏခမ်းစာ ဝွေꩻမိဉ်ႏခမ်းစာတလွိုနဝ်ꩻတဲ့ ဝွေꩻခမ်းစာတလွိုဒျာႏ ဝွေꩻမိဉ်ႏပျော်နဝ်ꩻတဲ့ ဝွေꩻအဝ်ႏပျော်ဒျာႏ စွဉ်ႏနဝ်ꩻစသွူနော်။ နဝ်ꩻ နီတပဲင်ႏတဝ်းသွူနော်။ နီထွားခဲသွူနဝ်ꩻ သꩻခမ်းစာချက်ယိုနဝ်ꩻ အဝ်ႏနယ် အမျိုꩻမျိုꩻမꩻနယ် တလွိုခိန်ႏတဲ့ တလွို ပျော်ခိန်ႏတဲ့ ပျော်မꩻနယ် စွဉ်ႏနဝ်ꩻစနဝ်ꩻတဲ့ နီဖေႏသꩻ စွဉ်ႏနဝ်ꩻစလꩻဒျာႏသွူနော်။ ယိုနဝ်ꩻ အဒေါ့ꩻနယ်ခါ ခန္ဓာကိုယ်သဘာဝ နားလည်ခြင်း အာဒိနဝတင်ညာတဲ့။ အတိတ်နှင့် အနာဂတ် ပူပန်မှုများကို ဖြတ်တောက်ခြင်း အာနာပါနသတိ။ ယိုနဝ်ꩻ ထွားလွေꩻဖုံႏလေ ယိုနဝ်ꩻ ထွန်ႏအုံတရာꩻဖုံႏ ထွန်ႏမတ်သꩻထွန်ႏဖုံႏ စွဉ်ႏနဝ်ꩻစဖုံႏသွူနော်။ နဝ်ꩻ ကိရိမန္တသုတ္တန်ကို ပါလွဉ်နေနေသွူနော်။ နီမဲဉ်သေစဲင်းယင်းနဝ်ꩻ အထူးချက်လက်ကိုနယ်တဲ့ နဝ်ꩻ လွဉ်ထူႏယိုကိုနေနေသွူနော်။ လွဉ်ထူႏယိုကို ယိုနဝ်ꩻ လွဉ်ထူႏယိုကို နဝ်ꩻ အွဉ်ႏခန်းဝွေꩻ နီရီယဉ်သမ်းစံယင်းနဝ်ꩻ ကလာ်နဝ်ꩻ အွဉ်ႏနယ်ခန်းမုဲင် ပါဠိမြန်မာ ပြန်ဘာသာစကား တင်ညာ 10 ပါးကို flashcard နဲ့ မှတ်သားချင်ပါတယ်။ ယိုနဝ်ꩻ အထွန်ႏနယ် flashcard နီမဲဉ်သေ flashcard စွဉ်ႏနဝ်ꩻစ နီမဲဉ်လꩻ flashcard တဲ့ လွဉ်ထူႏယိုကို လꩻဒျာႏသွူ။ ထူႏယိုကို လꩻဒျာႏ။ မိဉ်ႏတမွေးတဝ်းတဲ့ mind map ဖုံႏနဝ်ꩻတဲ့ ထူႏနယ် mind map ဖုံႏ လꩻဒျာႏသွူနော်။ Mind map ဖုံႏ ရီယဉ်စံသွူနော်။ ဒီသုတ္တန်အနေ လက်တွေ့အသုံးချဖို့ ဒီသုတ္တန်အနေ လက်တွေ့ ဒီသုတ္တန်အနေ လက်တွေ့ အသုံးချလို့ရ အသုံးချလို့ရမယ့်အရာ ပြောပြပါ။ ကိရိမန္တ လက်တွေ့အသုံးချနိုင်သော အချက်များသည် စိတ်ဖိစီးမှုကို လျှော့ချရန် စိတ်ဓာတ်ကုစားရန်နှင့် စိတ်ဆင်းရဲမှုကို လျှော့ချခြင်း အနိစ္စတင်ညာနှင့် အနတ္တတင်ညာ ဖျားနာမှုကို တည်ငြိမ်စွာ။ ယိုနဝ်ꩻတဲ့ သုတ္တန်ယိုတဗာႏနဝ်ꩻ ရဟန်ꩻတပါꩻနဝ်ꩻ အဝ်ႏဆော့ꩻထာꩻတွော့ꩻ ဗုဒ္ဓနဝ်ꩻ လွဉ်ထိုင်ဆော့ꩻထာꩻတွော့ꩻ ရဟန်ꩻနဝ်ꩻတပါꩻ ထိုင်ဆော့ꩻထာꩻတွော့ꩻ အသင်ꩻညိတ်သွူနော်။ နမ်းထိုင်အုံထာꩻတဝ်းတဝ်းနဝ်ꩻတဲ့ သꩻနဝ်ꩻတဲ့ သꩻတချမ်ꩻသာႏတဝ်း စွဉ်ႏနဝ်ꩻစသွူ။ ထွာနဝ်ꩻစခိန်ႏနဝ်ꩻ ဗုဒ္ဓနဝ်ꩻ အလွေꩻဟော်ꩻဖေႏ ကိရိမန္တသုတ်တရာꩻယိုသွူနော်။ မကောင်းသော အတွေးများကို ဖြတ်တောက်ခြင်းတဲ့ ပဟာနတင်ညာတဲ့ စိတ်ထဲတွင် တစ်ဦးတည်းသော ယိုတဲ့ ယံဒျာႏနေနေသွူနော်။ လက်ရှိ ပစ္စုပ္ပန် နေထိုင်ခြင်း အာနာပါန အဓိကနဝ်ꩻ အုံပစ္စုပ္ပန်ကိုသွူ။ အုံပစ္စုပ္ပန် အတိတ်ဖုံႏနဝ်ꩻတဲ့ ယူႏတဝ်း အနာဂတ်တဲ့ ယူႏတဝ်းသွူနော်။ နီမိဉ်ႏတယူႏတဝ်း အတိတ် အနာဂတ် နီမိဉ်ႏအဝ်ႏဒျာႏ ပစ္စုပ္ပန် စွဉ်ႏနဝ်ꩻနဝ်ꩻ နီသꩻနဝ်ꩻတဲ့ ဖွီသွူနော်။ သꩻနဝ်ꩻတဲ့ ဖွီလွဉ် သꩻနဝ်ꩻတဲ့ ထွူတဒွုမ်သွူ။ ပေမိဉ်ႏယူႏငါ အနာဂတ်နဝ်ꩻတဲ့ သꩻဖုံႏနဝ်ꩻ သꩻထွူ ပေမိဉ်ႏယူႏငါ အတိတ်နဝ်ꩻတဲ့ အတိတ်နဝ်ꩻ နီမာꩻက အမာꩻဖုံႏတဲ့ အဝ်ႏ အမဲဉ်ႏဖုံႏတဲ့ အဝ်ႏ နီမိဉ်ႏယူႏ စွဉ်ႏနဝ်ꩻစဖုံႏနဝ်ꩻတဲ့ သꩻနဝ်ꩻ တလွိုးကာ ပျော်ကာ ထွာဒန် စွဉ်ႏနဝ်ꩻစသွူနော်။ နီမိဉ်ႏအဝ်ႏဒျာႏ ပစ္စုပ္ပန် ပစ္စုပ္ပန်တဲ့တဲ့ စွဉ်ႏနဝ်ꩻစနဝ်ꩻ နီသꩻနဝ်ꩻ အီႏဖွီ အီႏတခြင်အီ စွဉ်ႏနဝ်ꩻစသွူ။ နဝ်ꩻမꩻ အထွန်ပွား အာနာပါနသတိယိုသွူနော်။ ယိုနဝ်ꩻ လက်ခံခြင်း ကျင့်သုံးခြင်း ရရတဲ့ ကျင့်သုံးနေမဲ့ သာဓု သဘာဝပဲ။ ယိုနဝ်ꩻတဲ့ အထွန်လွေꩻ အထွန်လက်ခံ နီကထွာလွဉ်ဒါႏ လောလောဆယ် နီအခေႏနေႏဖုံႏနဝ်ꩻ အထွန်လက်ခံအီ စွဉ်ႏနဝ်ꩻစသွူနော်။ အထွန်လက်ခံ လောလောဆယ် နီအဝ်ႏတဖြာꩻဒျာႏ နီတပျော်သွင်ꩻတဝ်း စွဉ်ႏနဝ်ꩻစဖုံႏနဝ်ꩻ ယိုနဝ်ꩻ ဖြစ်စဉ်ယိုတဗာႏနဝ်ꩻ အထွန်လက်ခံနီ စွဉ်ႏနဝ်ꩻစသွူနော်။ ယိုနဝ်ꩻ နီတမဲဉ်ထွာတတ်နယ်တဲ့ ထွာလဲဉ်း စွဉ်ႏနဝ်ꩻစကနယ်။ နီမဲဉ်ထွာတတ်တဲ့ ထွာလဲဉ်းနဝ်ꩻတဲ့ လက်ခံဒျာႏတိတိသွူနော်။ လက်ခံဒျာႏတိတိ စွဉ်ႏနဝ်ꩻစနဝ်ꩻတဲ့ နီမိဉ်ႏလက်ခံဒါႏ စွဉ်ႏနဝ်ꩻစနဝ်ꩻ နီမိဉ်ႏလက်ခံနွောင်ꩻ သဘာဝတရာꩻ စွဉ်ႏနဝ်ꩻစနဝ်ꩻတဲ့ နီသꩻနဝ်ꩻတဲ့ အီႏမိဉ်ႏမရေႏမရာႏထာꩻ သꩻအီႏတလွိုးမရေႏမရာႏထာꩻ အထီးအီႏစံမရေႏမရာႏထာꩻ စွဉ်ႏနဝ်ꩻစနဝ်ꩻတဲ့ ထွာတဒွုမ်သွူနော်။ နီမိဉ်ႏရီးယင်စဲင်သမ်းယင်နဝ်ꩻတဲ့ အာတွန်သွူ။ ယိုနဝ်ꩻ နီမိဉ်ႏထွန်မာꩻနေးအငဝ်းတဲ့ လဒျာႏ ထွန်မာꩻနေး slide တဲ့ လဒျာႏ ဗီဒီယိုနေးတဲ့ လဒျာႏသွူနော်။ ထွန်မာꩻနေး mind map ယိုနဝ်ꩻ mind map နဝ်ꩻ ပေါႏသုင်ꩻနဝ်ꩻ တလဲင်ႏနဝ်ꩻ ပေါင်မွိုင်နယ်။ ပေမိဉ်ႏထွန်မာꩻနေး ဗီဒီယိုဖုံႏနဝ်ꩻ ညဗော့တဆင်ယို စနဝ်ꩻ လဒျာႏနယ်။ ညတဆင်နဝ်ꩻတဲ့ စွိုးမဲ့ ဝွေꩻမာꩻဖေႏဒျာႏသွူနော်။ ပေမာꩻ အော်ဒီယိုနဝ်ꩻတဲ့ ဝွေꩻနဝ်ꩻ ယမဲအခြိုင်းနယ်ဖေႏ စွဉ်ႏနဝ်ꩻစသွူနော်။ mind map အထွူလဲဉ်း mind map နဝ်ꩻ မာꩻလွဉ်နေး မာꩻဖေႏစွိုးစသွူနော်။ နောက်ခံသမိုင်း မဉ်ႏသေ နောက်ခံသမိုင်းနဝ်ꩻတဲ့ ဒေါ့လွေꩻစွိုးစသွူနော်။ အချိန်ကိရိမာနန္ဒ မကျန်းမာဖြစ်ခြင်း သင်ကြားပေးခြင်း စွိုးစဖုံႏသွူ။ ယိုနဝ်ꩻ နီရီခါ ယိုနဝ်ꩻ နီရီခါ တလအာတဒွိုန်းနဝ်ꩻမꩻ အတပေါႏနယ်အာတဒွိုန်းသွူနော်။ ရီအာစံယင်ယိုနဝ်ꩻ ရီစံယင် ဒီတုပ်ကို အစကနေ အဆုံးပေါ့ အစကနေအဆုံး ပုံပြင်တစ်ဖွဲ့ပေါ့နော်။ ပုံပြင်တစ်ဖွဲ့ စိတ်ဝင်စားစရာကောင်းအောင် စားစရာကောင်းအောင် ပြည့်ပြည့်စုံစုံ ပြောပြပါ စွဉ်ႏနဝ်ꩻစသွူ။ ပြည့်ပြည့်စုံစုံ ပြောပြပါဗျာပေါ့။ Sorry ပြောပြပါဗျာပေါ့။ ဗာႏစွိုးစနဝ်ꩻ ဝွေꩻနဝ်ꩻ ဒေါ့ꩻနယ်စံ ဖြာꩻစိုꩻခိန်ႏဖုံႏ စွဉ်ႏနဝ်ꩻစသွူ။ ဖြာꩻစိုꩻဖုံႏနဝ်ꩻ ကွပ်စွဉ်ႏတမဲင်သုတ်ယိုတဗာႏ ပေါႏထန်ႏဖုံႏ စွဉ်ႏနဝ်ꩻစဖုံႏနဝ်ꩻ အီႏဒေါ့ꩻနယ်သွူနော်။ ဗုဒ္ဓယင်းတွမ်ႏ ရဟန်ꩻယိုနဝ်ꩻ ဒေါ့ꩻရီခါ ဒေါ့ꩻရီငါဝင်ꩻဖုံႏ စွဉ်ႏနဝ်ꩻစဖုံႏနဝ်ꩻ ဝွေꩻနဝ်ꩻ အီႏ ဒေါ့ꩻနယ်ဖေႏသွူ။ နီဖတ်ယိုကို မိဉ်ႏတဆင်ႏတဝ်း စွဉ်ႏနဝ်ꩻစနဝ်ꩻတဲ့ နီလွေꩻရီသမ်းယင်း စွဉ်ႏမနုဲင်းနဝ်ꩻတဲ့ လဒျာႏသွူနော်။ စွဉ်ႏမနုဲင်းနဝ်ꩻ အဒေါ့ꩻနယ်တာႏ ယံတန်နေနေသွူ။ စွဉ်ႏမနုဲင်းကိုနဝ်ꩻ လွေꩻယင်း စွဉ်ႏမနုဲင်းတဲ့ စွဉ်ႏမနုဲင်းနဝ်ꩻ အဒေါ့ꩻနယ်ဖေႏ ချော်ချော်နေသွူနော်။ ဒေါ့ꩻနယ်စံ အဒေါ့ꩻစံ စွဉ်ႏမနုဲင်းနဝ်ꩻ ကိရိမာနန္ဒသုတ် ကိရိမာနန္ဒသုတ် ဖြစ်ပေါ်လာပုံ ဝတ္ထုအကြောင်းကို ဖတ်ကြည့်ရင် အရမ်းစိတ်ဝင်စားဖို့ကောင်းသလိုတဲ့။ အရှင်ဘုရား ကိရိမာနန္ဒ ဘုရား သည်းအသန် ဖျားနေပါတယ်တဲ့။ ယိုနဝ်ꩻ ဝွေꩻသီး ဒဏ်ရာလောင်းဖုံႏတဲ့ အဒေါ့ꩻနယ်ပါသွူနော်။ ပေမိဉ်ႏဖတ်နယ်စွိုးစဖုံႏနဝ်ꩻ မိဉ်ႏထွန်ႏဆင်ꩻပျꩻနယ် ပဲပဲစွုမ်ႏ စွဉ်ႏနဝ်ꩻစနဝ်ꩻ ဝွေꩻယိင်းဆင်ꩻပျꩻနယ် စွုမ်ႏစွုမ်ႏ စွဉ်ႏနဝ်ꩻစသွူနော်။ ဖတ်နဝ်ꩻတဲ့ သဝင်စာႏခရာႏ ယိင်းယံသွူ။ နီတဲ့ ယိင်းတောင်ꩻစူစူသွူနော်။ ယိုနဝ်ꩻ အကွိုꩻလွေꩻတွမ်ႏ Google Gemini အကွိုꩻလွေꩻတွမ်ႏ Gemini ယင်းတွမ်ႏ NotebookLM သွူနော်။ NotebookLM နဝ်ꩻတဲ့ နီမဲဉ် လေ့လာစဲင်းစဲင်းစဲင်းဒါႏ အမနုဲင် သုသေသနပညာႏသျင်ႏ ကလေ့လာဒါႏထာꩻ စွဉ်ႏနဝ်ꩻစဖုံႏစံႏနဝ်ꩻတဲ့ နီမိဉ်ႏသွုံꩻလွေꩻ နဝ်ꩻဘို့အလဲဉ်နဝ်ꩻ ယံသွူ။ နီမဲဉ်သေ ကဒျာႏ သလမ်းအတွာꩻအလာတွော့ꩻ သဝင်စာꩻခရာႏ ယံယံ ဖြောင်ꩻဖြောင်ꩻဒွောင်ꩻဝေင်ꩻ စွဉ်ႏနဝ်ꩻစနဝ်ꩻတဲ့ သွုံꩻငါ စမနုဲင်ငါတဲ့ ပြဲ့ꩻစွုမ်ႏလဲဉ်း စွဉ်ႏနဝ်ꩻစသွူ။ နီမဲဉ်သေ စဲင်းစဲင်းဒါႏ သေသေချာချာ စွဉ်ႏနဝ်ꩻစနဝ်ꩻတဲ့ နီမိဉ်ႏသွုံꩻလွေꩻဒျာႏတွမ်ႏ နဝ်ꩻဘို့အလဲဉ်နဝ်ꩻ ယံသွူ။ ယိုနဝ်ꩻ သွုံꩻလွေꩻတွမ်ႏ စမနုဲင်တွမ်ႏ နဝ်ꩻဘို့အလဲဉ်တွော့ꩻ နီလေ့လာလွေꩻ ဗုဒ္ဓသွဉ်သင်ꩻဖုံႏ ဗုဒ္ဓဆုံꩻမꩻဖုံႏသွူ။ အုံထာꩻမိဉ်ႏတသူသေတခိန်ႏဖုံႏနဝ်ꩻ အုံထာꩻမိဉ်ႏတသူသေ တခိန်ႏဖုံႏ မိဉ်ႏတတဲ့ သꩻဓာတ်မိဉ်ႏထဲ့ သꩻမိဉ်ႏတရေင်ဖုံႏ YouTube ဗီဒီယိုတဲ့ တမဲဉ်ထွားတဝ်း သကာꩻဖုံႏတဲ့ တမဲဉ်ထွားတဝ်းခိန်ႏ မိဉ်ႏထွား စွဉ်ႏနဝ်ꩻစခိန်ႏဖုံႏနဝ်ꩻ နီမိဉ်ႏဖတ်လွေꩻဗော့ ဗုဒ္ဓအသွဉ်အသင်ꩻဖုံႏ ဗုဒ္ဓဆုံꩻမꩻဖုံႏနဝ်ꩻ နီတာႏကျိုꩻအမျတ်ဖုံႏ အီႏအဝ်ႏအီႏထဲင်းသွူ။ နဝ်ꩻနဝ်ꩻ ဟန်ႏနီꩻနဝ်ꩻတဲ့ ဒေါ့ꩻနယ်လွေꩻဗာႏဒျာႏ စွဉ်ႏနဝ်ꩻစသွူ။ နီမိဉ်ႏရီ စမနုဲင်နဝ်ꩻတဲ့ ရီတဒါႏသွူ။ ဝွေꩻနဝ်ꩻ ရီမန်းနေဒျာႏ ရီမန်းနေလဒျာႏသွူ။ ရီမန်းနေ မိဉ်ႏသွုံꩻပရိုꩻနဝ်ꩻတဲ့ ယိင်းယံသွူ။ စင်ꩻနဝ်ꩻတဲ့ တသွုံꩻတဝ်းပရိုꩻနယ် သွုံꩻနွောင်ꩻတဝ်းနယ် ဖြေꩻနွောင်ꩻတဝ်း။ ပေါဝွေꩻသီး မိဉ်ႏဒေါ့ꩻလွဉ် သုတ္တန်ႏနဝ်ꩻတဲ့ စဲစ်ဆေꩻနေနေသွူ။ သုတ္တန်ႏမိဉ်ႏဖုံႏနဝ်ꩻ အဝ်ႏနယ် အဝ်ႏတဝ်းနယ်နဝ်ꩻ လွေꩻစဲစ်ဆေꩻ ကူကလောင်းတဲ့ လဒျာႏ မိဉ်ႏတမွေးတဝ်းတဲ့ ရီစဲင်းစဲင်း သမ်းယင်းဝွေꩻသွူ။ မွေးနေဟောင်း ငါဒေါ့ꩻလွင်ꩻထွူထမ်ꩻသာ ဒေါ့ꩻစွဉ်ႏနဝ်ꩻစလဒျာႏသွူ။ နာꩻလွေꩻထူႏ အချက်အလက်မပို့ ဒေါ့ꩻနယ်ဝွေꩻနဝ်ꩻ ဒေါ့ꩻသမ်းယင်း စွဉ်ႏနဝ်ꩻစလဒျာႏနယ် စွုမ်ႏမဲဝွေꩻ ဝွေꩻလွေꩻထိုမ်ႏသေသေချာချာဖေႏဒျာႏနယ် ဝွေꩻလွေꩻထိုမ်ႏသေသေချာချာဖေႏဒျာႏ သုတ်ယိုနဝ်ꩻ အဝ်ႏနယ် အဝ်ႏတဝ်းနယ် စွဉ်ႏနဝ်ꩻစဖုံႏ ဝွေꩻလွေꩻထိုမ်ႏသေသေချာချာဒျာႏသွူ။ အဓိကနဝ်ꩻတဲ့ နီအလိုႏထိုမ်ႏဒါႏ ကူကလောင်းသွူ။ စနဝ်ꩻ နီမိဉ်ႏထိုမ်ႏဒါႏ မိဉ်ႏတတဲ့ အဓိကနဝ်ꩻတဲ့ ကူကလောင်းသွူ။ YouTube လောင်းနဝ်ꩻတဲ့ တပေါႏအဝ်ႏတဝ်း နုဲင်းယိုနဝ်ꩻတဲ့ ဆရာတော် နန္ဒမလာ အဝ်ႏဟော်ꩻခါꩻဖုံႏနဝ်ꩻတဲ့ အဝ်ႏသွူ။ ယိုနဝ်ꩻ ကိရိမာနန္ဒသုတ်တဲ့ ယိုစဖုံႏနဝ်ꩻ အချက်အလက်ဖုံႏနဝ်ꩻ သုတ္တန်ႏယိုတဗာႏနဝ်ꩻ အဝ်ႏမွေးဒျာႏ စွဉ်ႏနဝ်ꩻစဖုံႏနဝ်ꩻ နီအတည်ပြုအီႏလꩻသွူ။ အတည်ပြုအီႏလꩻ နဝ်ꩻမꩻ နီအုံထာꩻ သꩻမိဉ်ႏတလွိုးခိန်ႏဖုံႏ အုံထာꩻမိဉ်ႏသူသေတခိန်ႏဖုံႏနဝ်ꩻ မိဉ်ႏမာꩻစနဝ်ꩻ ယံသွူ။ ယိုနဝ်ꩻတဲ့ ဒေါ့ꩻနယ်ဗာႏရေꩻကဒျာႏနယ် သွုံꩻလွေꩻစမနုဲင်တွမ်ႏ နဝ်ꩻဘို့အလဲဉ်သွူ။ နဝ်ꩻမꩻ မိတ်ဆွေ သွေးဆိုင်မꩻ ခွယင်းမꩻ လွိုးနမ်းလွိုးသက် ကံဖေႏနေ ဗွာဒျာႏသွော့ ပငါပရာꩻနဝ်ꩻ စင်ꩻဆုတောင်ꩻဖေႏဒျာႏ။